ନମସ୍କାର, ଜୟ ଜଗନ୍ନାଥ। ଆପଣମାନଙ୍କୁ ସମସ୍ତଙ୍କୁ ବବିତା କୁକିଂ ଆଣ୍ଡ ବ୍ଲଗିଂ ଚ୍ୟାନେଲ୍‌କେ ସ୍ୱାଗତ। ଆଶା କରୁଛେ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ। ତ ଆଜି ମୁଇଁ ଆପଣମାନଙ୍କର ଲାଗି ବହୁତ ସୁନ୍ଦର ଟେଷ୍ଟି ଆଳୁ ଭଜାର ରେସିପି ନେଇକିରି ଆସିଛେ। ବହୁତ ସହଜ ଆଉ ବହୁତ ଟେଷ୍ଟି। ଛୋଟ ଛୋଟ ଆଳୁ ଚକା ଚକାକି କାଟିକିରି ଆପଣମାନେ ଥରେ ଏମିତି ଭାଜିକିରି ଦେଖିବେ, ପଖାଳ ସାଙ୍ଗରେ ଖାଇବାର୍ ଲାଗି ତ ବହୁତ ଟେଷ୍ଟି। ଆଉ ଆପଣମାନେ ଯଦି ଚାହିଁବେ ରୁଟିରେ ବି ଖାଇପାରବେ, ପରଟାରେ ବି ଖାଇପାରବେ, ସବୁଥିରେ ବହୁତ ବଢ଼ିଆ ଲାଗ୍ସି। ତ ଚାଲୁନ୍ ଦେଖମା ଫେର୍ କେନ୍ତିକିରି ମୁଇଁ ବନାଉଛେ। ତ ଛୋଟ ଛୋଟ ସାଇଜ୍‌ର ଆଳୁ ମୁଇଁ ନେଇଛେ, ଏଇଟା 250 ଗ୍ରାମ ଆଳୁ ହେବା। ତ ଆଳୁକେ ଭଲ ଭାବରେ ମୁଇଁ ଦୁଇ ତିନି ଥର ଧୁଇଦେଲି, ଉପରେ ବହୁତ ମଇଳା ଲାଗିଥିସି। ତ ଧୁଇ ଦେଇକିରି ଦେଖିପାରୁଥିବେ ଗୋଲ ଗୋଲ କରି କାଟି ନେଇଛେ। କାଟି ସାରିଲା ପରେ ବି ଦୁଇ ତିନି ଥର ଭଲ ଭାବରେ ଧୁଇଦେଲି, ଆଉ ଚୁପା ଥାଇକିରି ମୁଇଁ କାଟିଛେ। ତାରପରେ ଦେଖୁନ୍, କଡ଼େଇଟେ ବସେଇକିରି କଡ଼େଇରେ ଟିକେ ତେଲ ନେଇଗଲି, ଆଉ ବେଶୀ ତେଲ ବି ଦରକାର ନାଇଁ ହୁଏ। ତେଲରେ ଟିକେ ସୁରଷ ପରଜି ଦେଲି, ଆଉ ଟିକେ ରସୁଣ ପରଜି ଦେଲି, ବହୁତ ବଢ଼ିଆ ବାସ୍ନା ଆସି। ଆଉ କାଟିକି ରଖିଛେଁ ଯେନ୍ ଚକା ଚକା କରି ଆଳୁଟା ପକେଇଦେଲି। ତ ଏବେ ଆମେ ଆଳୁରେ ସ୍ୱାଦ ଅନୁସାରେ ଲୁଣ ଦେଇଦେମା, ଆଉ ଭଲ ଭାବରେ ଟିକେ ମିଶେଇ ଦେଇକିରି ଗୁଟେ ଢାପିଦେମା, ଆଉ ସିଝବାର୍ ଲାଗି ଛାଡ଼ିଦେମା। ଆଉ ଗ୍ୟାସ୍‌ର ଫ୍ଲେମ୍‌ଟାକେ ମିଡ଼ିୟମ୍ କରବେ, ଆଳୁଟା ସିଝବା, ନହେଲେ ତ ପୁଡ଼ିଯିବା। ତ ଏବେ ଗୁଟେ ଘୋଡ଼େଇ ଦେଇକିରି 10ରୁ 12-15 ମିନିଟ୍ ଛାଡ଼ିଦେମା, ସିଝିଯିବା ଆଳୁଟା। ମଝିରେ ମଝିରେ ଥରେ ଦୁଇଥର ଟିକେ ଭଲ ଭାବରେ ଗୋଳେଇ ଦଉଥିବେ, ତ ସବୁ ଆଳୁ ସମାନ ହିସାବରେ ସିଝବା, ଉପରଟା ସିଝବା, ତଳଟା ବି ସିଝବା। ତ ମଝିରେ ମଝିରେ ଟିକେ ଭଲ ଭାବରେ ମିଶେଇ ଦେଉଥିବେ। ଆଉ ଆଳୁଟା ସିଝିଗଲା ପରେ ଆମେ ଏଥିରେ କିଛି ମସଲା ଗୁଣ୍ଡ ଆଡ଼୍ କର୍ମା। ଏବେ ଦେଖିଲେ ଆଳୁଟା ସିଝିଗଲାନ। ତ ଏବେ ଆମେ ଆଳୁରେ ହଳଦୀ ଗୁଣ୍ଡ ଆଉ ଟିକେ କସୁରୀ ମେଥି ଆଉ ଲଙ୍କା ଗୁଣ୍ଡ ପକେଇକିରି ଆଉ ଟିକେ ମସଲା ଗୁଣ୍ଡ ପକେଇକିରି ଭଲ ଭାବରେ ଭାଜିଦେମା। ଗ୍ୟାସ୍‌ର ଫ୍ଲେମ୍‌ଟା ଏ ସମୟରେ ଅନ୍ ରଖିବେ, ତ ବହୁତ ବଢ଼ିଆ ଭଲ ଭାବରେ ଭାଜି ହେଇଯିବା, ଉପରଟା ଲାଲ ହେଇଯିବା ଆଳୁର, ଆଉ ଗୋଟେ କ୍ରିସ୍ପିନେସ୍‌ଟେ ରହେବା, ତ ବହୁତ ବଢ଼ିଆ ଲାଗ୍ବା। ସବୁ ମସଲା ଦେଇ ସାରିଲା ପରେ 1 ମିନିଟ୍ ଲାଗି ଟିକେ ଢାପି ଦେବେ, ତ ବହୁତ ବଢ଼ିଆ ଭାବରେ ମସଲାଟା ଆଳୁ ସାଙ୍ଗରେ ମିଶିଯିବା, ତ ବହୁତ ବଢ଼ିଆ ଲାଗ୍ବା। ଏବେ ଦେଖିପାରୁଥିବେ କେତେ ସୁନ୍ଦର ଭାବରେ ଭାଜି ହେଇଯାଇଛେ। ତ ଆପଣମାନେ ଥରେ ଏମିତି ବନେଇକିରି ଦେଖୁନ୍, ପଖାଳ ସାଙ୍ଗେ ଖାଇବାର୍ ଲାଗି ତ ବହୁତ ବଢ଼ିଆ ଲାଗ୍ସି, ରୁଟି ପରଟା ସାଙ୍ଗରେ ବି ଆପଣମାନେ ଖାଇପାରବେ, ଆଉ ଛୁଆମାନଙ୍କୁ ତ ବେଶୀକିରି ବହୁତ ବଢ଼ିଆ ଲାଗ୍ସି ଆଳୁ ଭଜାଟା। ତ ଆଶା କରୁଛେ ମୁଇଁ ଆପଣମାନଙ୍କୁ ଆଜିର ଏଇ ବହୁତ ସାଧା ସିଧା ସିମ୍ପଲ୍ ଆଇଟମ୍‌ଟା ଭଲ୍ ଲାଗିଥିବା। ଆଉ ଯଦି ଭିଡ଼ିଓଟା ଭଲ୍ ଲାଗଲା ବେଲେ ପ୍ଲିଜ୍ ଭିଡ଼ିଓଟାକେ ଗୁଟେ ଲାଇକ୍‌ଟେ କରବେ, ଚ୍ୟାନେଲ୍‌ରେ ନୂଆ ଅଛନ୍ ବେଲେ ଚ୍ୟାନେଲ୍‌କେ ଗୁଟେ ସବସ୍କ୍ରାଇବ୍ କରିଦେବେ, ସବସ୍କ୍ରାଇବ୍ କରିକି ଘଣ୍ଟି ବଟନ୍‌କେ ଦବେଇ ଦେବେ ଆଉ ଅଲ୍ ଅପସନ୍‌ରେ ସିଲେକ୍ଟ କରବେ, ଯାର୍ ଫଳରେ ମୁଇଁ ଯାହା ବି ଭିଡ଼ିଓ ଅପଲୋଡ଼ କରମି, ଆପଣମାନଙ୍କୁ ତାର୍ ନୋଟିଫିକେସନ୍ ମିଲିଯିବା। ତ ଫେର୍ ଦେଖା ହମା ନେକ୍ସଟ ଭିଡ଼ିଓରେ, ସେତେବେଲେ ତକ୍ ରହୁଛେ। ନମସ୍କାର, ଜୟ ଜଗନ୍ନାଥ।